ສະຫວັດດີຄັບ ກັບມາພົບກັບຜົມໃນຊ່ອງໄລສາມພີ່ນ້ອງກະເສດປະສົມປະສານ. ມື້ນີ້ກະໄດ້ເວລາເຮົາຊິປູກຟັກທອງແລ້ວ. ມື້ນີ້ຊິລົງ 6 ໄຮ່ ປະມານ 6 ໄຮ່. ມື້ນີ້ກະໄດ້ຈ້າງຄົນປູກຟັກທອງ. ຂໍອະນຸຍາດກັບກ້ອງແປັບໜຶ່ງ. ນີ້ຄືຟັກທອງຂອງລາວ ກະສວຍງາມພໍສົມຄວນ ສວຍໆເລີຍ. ກະບາງອັນກະເກີດ ບາງອັນກະບໍ່ເກີດ ກະຖືວ່າເປັນທຳມະດາ. ງາມ. ບໍ່ຮູ້ວ່າຊິສູ້ກັບໄອ້ແມງເຕົ່າທອງໄດ້ບໍ່ ເພາະວ່າແມງເຕົ່າທອງຂະໜາດມາເພາະໄວ້ນີ້ກະມາກິນແລ້ວ. ຊິໄດ້ໃສ່ຢາໂຕໃດສີດປຸ. ເທິງເບິດ 5300 ກວ່າຫຼຸມ ມື້ນີ້. ເອົາ ພ້ອມແລ້ວກໍໄປເບິ່ງການປູກເລີຍບາດນີ້. ປູກຟັກທອງໜ້າຝົນ. ອັນນີ້ກໍຈະເປັນຕົ້ນມະໄຟຫຼຽນທອງ, ອັນນີ້ຈະເປັນຂະໜູນແດງສຸລິຍາກັບໄກ່ທອງປະເສີດ. ສ່ວນນີ້ກໍຊິເປັນໃບມະກູດກັບຕົ້ນມະຕູມ. ກໍຊິປູກສະຫຼັບກັນໄປເລື້ອຍໆ ຄ່ອຍໆທະຍອຍປູກໄປເລື້ອຍໆ. ເອົາ ພ້ອມແລ້ວກໍໄປເບິ່ງກັນເລີຍ ປູກກັນເລີຍບາດນີ້. ຄັບ ບັນຍາກາດຕອນເຊົ້າໆ ຫຼັງຈາກທີ່ເຮົາເອົາລົດນ້ອຍຍີ່ປຸ່ນມາຍົກລ່ອງຂຶ້ນແລ້ວກໍຊິປະມານນີ້. ເຮົາກໍຈະປູກໃນແປງນີ້ ເວລາຝົນຕົກມາກໍໃຫ້ນ້ຳໄຫຼລົງນີ້. ກະມື້ນີ້ກະວ່າຊິປູກໃຫ້ແລ້ວລະມື້ນີ້. ນີ້ຄືຟັກທອງຂອງລາວທີ່ລາວປູກ ກະຮູ້ສຶກວ່າຍາວເກີນໄປ ຕົ້ນມັນອົວ ມັນຍາວ ເຮັດໃຫ້ມັນຍືດຍາວເກີນໄປໂພດ. ຢາກຈະໃຫ້ຕົ້ນມັນມຸກໆ ສົງໄສຕອນເພາະເຮົາເອົາຂີ້ໝູໃສ່ຫຼາຍໂພດ. ກະເປັນແຖວເປັນແນວຍາວຂະໜາດນີ້. ກະມື້ນີ້ກະມີລູກມີຫຼານມາປູກຊ່ອຍ ຫຼັງຈາກທີ່ມື້ຄືນກ່ອນນີ້ຝົນຕົກລົງມາຢ່າງໜັກ ກະດິນກະປຽກໆແດ່. ກະຊິປູກແລ້ວກະຊິຍັງຖີເອົານ້ຳໃສ່ ຍັງຊິເປີດນ້ຳໃສ່ມື້ນີ້ ເພາະວ່າດຽວເບິ່ງອາກາດແລ້ວຄືຊິແດດເບິດມື້ຢູ່ ອາດຊິມີຝົນຕົກຕອນເຢັນໆ. ນີ້ຄືພະນັກງານຕົວເລັກໆຂອງເຮົາ ຄືບໍ່ໃສ່ໝວກ? ໝວກ ໂອ້ຍ ມັນບໍ່ໄດ້ດອກນະ. ໄປເອົາໝວກຢູ່ຖຽງນາເດີ ບັດນັ້ນເດີ ກິນເຂົ້າແລ້ວ. ເອົາ ເນື້ອທີ່ທັງເບິດ 6 ໄຮ່ ແລ້ວກະຝັ່ງນັ້ນອີກປະມານ 4 ໄຮ່ເຄິ່ງເຖິງ 5 ໄຮ່. ກະຊິປູກລັອດນີ້ແລກ ລັອດແລກແລ້ວ ແລ້ວຫຼັງຈາກນັ້ນກະອີກສອງສາມມື້ກະຊິເພາະ ຊິປູກລ່ອງຖັດໄປອີກລັອດໜຶ່ງ ກະຈະປູກໃຫ້ໄດ້ແປງໃຫຍ່ໆເລີຍ ເພາະວ່າເວລາເກັບມັນກະຊິໄດ້ຂຶ້ນຫຼາຍ. ກະບໍ່ຮູ້ວ່າຊິເປັນຈັ່ງໃດ ເພາະວ່າປູກຟັກທອງໜ້າຝົນ ອຸປະສັກກະຄືຫຍ້າກັບມະແລງສັດຕູພືດ. ເຮົາກະຊິພະຍາຍາມຮັກສາໃຫ້ໄດ້ດີທີ່ສຸດ ເພາະວ່າໜ້າຝົນນີ້ເປັນໜ້າທີ່ລຳບາກ ສ່ຽງກັບຫຼາຍສິ່ງຫຼາຍຢ່າງ. ນີ້ກໍຈະເປັນບໍ່ບາດານທີ່ເຮົາເຈາະໃໝ່ ນ້ຳສູບເບິດມື້ເບິດຄືນບໍ່ເບິດ. ຂໍພຽງມີໄຟໂຊລາເຊວມາ ເປີດກະໄຫຼຈາກໆໂລດ. ບັນຍາກາດຫຼັງຈາກເຮົາປູກໄປເກືອບເສັດແລ້ວລະ ເກືອບຈະເສັດໜຶ່ງແປງລະ. ອັນນີ້ກໍເປີດນ້ຳໃສ່ລະ ຫຼັງຈາກຫ່ຽວ ຄໍຕົກແຕ່ເຊາະແຕ່ແຊະຢູ່ ບາງຕົ້ນກໍຫ່ຽວ. ອັນນີ້ກໍເອົານ້ຳເຂົ້າໃຫ້ລະ. ບໍ່ຮູ້ວ່າຊິເປັນຈັ່ງໃດ. ນີ້ກໍຊື່ນແດ່ລະ ຍາວເກີນໄປໂພດ. ເວລາປູກເຮັດໃຫ້ຕົ້ນຂອງເຂົາລົ້ມ. ເລີ່ມເອົານ້ຳເຂົ້າ. ບາງຕົ້ນກໍຖືກນ້ຳແລ້ວ ບາງຕົ້ນກໍຍັງບໍ່ຖືກ ເພາະສາຍຢາງມັນອອກ. ຊິໄດ້ໄລ່ຈັດສາຍຢາງໃໝ່. ລູກຊາຍກຳລັງສັກຫຼຸມ ຖ່າຍທັງລຸ່ມ ແລ້ວແປງນີ້ກໍຊິແປງອີກແປງໜຶ່ງທັງລຸ່ມ. ຈາກທີ່ເຮົາປູກໄປໄດ້ອາທິດໜຶ່ງ ຕອນນີ້ຟັກທອງເຮົາກໍເລີ່ມຕິດແລ້ວ. ແປງນີ້ເຮົາຊິປູກຕັ້ງແຕ່ນ້ອຍ ຕັ້ງແຕ່ໃບທີສາມ ໃບທີສາມເລີ່ມຂຶ້ນມາປີລີ. ຕອນນີ້ກໍມາສີ່ໃບຫ້າໃບແລ້ວ ກໍຖືວ່າໄດ້ຜົນດີພໍສົມຄວນຢູ່ ເພາະວ່າເຮົາປູກແຕ່ນ້ອຍ. ສ່ວນແປງກ່ອນນັ້ນເຮົາປູກເຂົາໃຫຍ່ຈົນເກີນໄປ ເຮັດໃຫ້ຕອນເຮົາຖອນຂຶ້ນມາປູກ ມັນຊິບອບຊ້ຳຫຼາຍ ແລ້ວກະໂອກາດຕາຍຫຼາຍ ກໍມີຕາຍຫຼາຍ. ສ່ວນແປງນີ້ເຮົາກໍປູກເອງກັບລູກ ກໍຕາຍກໍບໍ່ຫຼາຍ ກໍຖືວ່າສົມບູນດີ. ແຕ່ລະແຖວກໍຊິປະມານນີ້ ກໍເລີ່ມຂຶ້ນມາແລ້ວ. ທີ່ມີແມງສັດຕູຕອນນີ້ກໍຄືໜ້າຝົນ ກໍຊິເປັນແມງເຕົ່າທອງທີ່ມາກິນ. ນີ້ຄືແມງເຕົ່າທອງ ບິນໜີເບິດລະ. ນີ້ຄືມະແລງເຕົ່າທອງທີ່ມາກິນໝາກອຶເຮົາ ກໍຈະເປັນສະພາບນີ້. ກໍຖືວ່າຫຼາຍພໍສົມຄວນ ກໍຊິບໍ່ສີດຢາ ເພາະວ່າຊິເຮັດໃຫ້ປອດສານພິດຫຼາຍທີ່ສຸດ ກໍຊິບໍ່ໃຄ່ສີດຢາປານໃດ ແທບຊິບໍ່ສີດລະ. ສ່ວນມາກກໍສີດປຸຍທາງໃບ. ນີ້ຄືແປງທີ່ມັນຕິດ ກໍຫຼຽວຂຶ້ນໄປກໍຊິເປັນແຖວເປັນແນວດີ ກໍຖືວ່າລອດເກືອບເບິດ. ເນື້ອທີ່ຕົງນີ້ 2 ໄຮ່ 3 ງານ ປູກໄມ້ນີ້ ຫຼັງຈາກນີ້ກໍຊິພະຍາຍາມຊື້ຕົ້ນໄມ້ມາປູກ ເພາະວ່າເຮົາຕີແປງມາດຕະຖານໄວ້ແລ້ວ ຄື 6 ຄູນ 6 ໄລຍະ 6 ເມັດ. ດຽວພະຍາຍາມເອົາຕົ້ນໄມ້ຕົວຫຍັງມາປູກ ດຽວລົງໄປທາງລຸ່ມ ໄປປູກໃຫ້ເຕັມລັອກນີ້ກ່ອນ ສ່ວນທາງເທິງກໍຊິຄ່ອຍລົ້ມປ່າໄປ ກໍຊິມີທຸລຽນ ມີເງາະ ຊິເອົາໃສ່ທາງເທິງ ທາງເທິງຊິເອົາເງາະກັບທຸລຽນໃສ່ ກໍຖືວ່າປູກທົດລອງໄປແຖວໜຶ່ງກ່ອນ ນີ້ກໍຖືວ່າງາມຢູ່ ຮາກເຂົາກໍຊິຫຼາຍ ຫຼາຍພໍສົມຄວນລະ ເພາະວ່າເລີ່ມເຫັນຮາກຂຶ້ນມາຫຼາຍ ສະແດງວ່າເຂົາຫາກິນໄດ້ລະ ຕົ້ນທີ່ສົມບູນກໍຊິມີໃບທີຫ້າທີຫົກຂຶ້ນມາລະ ກໍຮູ້ສຶກວ່າພໍໃຈໃນລະດັບໜຶ່ງໃນຊຸມນີ້. ເອົາ ໄປເບິ່ງແປງທີ່ເຮົາປູກກ່ອນ ບັດນີ້ ມັນເສຍຫາຍຫຼາຍເຕີບຢູ່ ແປງນັ້ນໄປຈ້າງຄົນປູກ ນີ້ຄືແຖວທີ່ເຈົ້າຂອງປູກເອົາ ສາມສີ່ແຖວມານີ້ຄືເຈົ້າຂອງປູກເອົາ ກໍຊິຍັງເກືອບເບິດທຸກຕົ້ນ ມາເບິ່ງແລ້ວຄືຕາຍ ອັນທີ່ຕາຍນີ້ບໍ່ມີປະສົບການໃນການປູກ ໃນການຖອນ ກໍເລີຍເຮັດໃຫ້ຕົ້ນຟັກທອງເຮົາບອບຊ້ຳຫຼາຍ ແລ້ວກໍຂາດ ດຶງຂາດ ຮາກຂາດຫຼາຍ ເຮັດໃຫ້ຕາຍ. ນີ້ຄືຄວາມງາມ ຊຸດນີ້ຖືວ່າງາມຊ້າ ເພາະວ່າຝົນຕົກຊຸບເກີນໄປ ເຮັດໃຫ້ເຂົາຈະເລີນເຕີບໂຕບໍ່ດີພໍ. ແຕ່ກະຝົນຢຸດຕົກສາມສີ່ມື້ກໍຖືວ່າຈະເລີນເຕີບໂຕຂຶ້ນມາຫຼາຍ ຫຼາຍໃບເຕີບ ຫຼັງຈາກທີ່ເຮົາໃສ່ຝຸ່ນຂີ້ໝູແລ້ວ. ຊຸມນັ້ນກໍເລີ່ມລົ້ມເຄືອແລ້ວ. ຕໍ່ຈາກນີ້ກໍຊິໄດ້ເອົາລົດມາຕີລອບນອກ ຂ້າຫຍ້າຊະກ່ອນ ເພາະວ່າຫຍ້າເລີ່ມເກີດຫຼາຍແລ້ວ ໂດຍສະເພາະຜັກຫົມ ຜັກຫົມເຮົານີ້ເກີດຫຼາຍ. ອັນນີ້ກໍຊິມີແມງເຕົ່າທອງແດ່ ກໍຖືວ່າເປັນທຳມະດາ ທຳມະຊາດຂອງມັນ. ກໍຍອດກຳລັງຊິລົ້ມພຸ່ມດຽວນີ້ ກໍຖືວ່າງາມ ງາມຫຼາຍຢູ່. ກໍພະຍາຍາມມາຂ້າເອົາ ກໍຊິບໍ່ໃສ່ຢາ. ນີ້ຊິເປັນຂີ້ເປັດ ຂີ້ເປັດທີ່ເຮົາລ້ຽງຕອນນັ້ນ ເຮົາເກັບໄວ້ ຂີ້ເປັດມາໃສ່ແດ່ ຂີ້ໝູແດ່. ໄປ ຕັກຕົ້ມລົງໄປເລື້ອຍໆ ບັດນີ້. ຕົງນີ້ກຽມຈະລົ້ມພຸ່ມແລ້ວນີ້ ຕົງທີ່ເຂົາສົມບູນ. ບໍ່ຮູ້ວ່າຊິໄດ້ໜ້ອຍໄດ້ຫຼາຍສ່ຳໃດບຸປີນີ້ ເພາະວ່າຝົນຕົກໜັກຈົນເກີນໄປ. ມາລໍເບິ່ງ. ນີ້ເຮົາກໍເກັບຖົງທີ່ເຮົາມາໃສ່ຂີ້ໝູວັນນັ້ນ ເມື່ອຍໂພດ ບໍ່ມີເວລາເກັບຖົງ ເພາະວ່າເມື່ອຍ. ຕອນນີ້ກໍສວຍແລ້ວ ສວຍກວ່າໝູ່ລະ. ນີ້ບັນຍາກາດ ຫຍ້າກໍເລີ່ມຂຶ້ນລະ. ປີນີ້ຝົນຕົກຊຸບເກີນໄປ ຝົນກຳລັງເລັ່ງ. ບໍ່ຮູ້ວ່າຊ່ວງທີ່ເຮົາປະສົມເກສອນ ຝົນຈະຕົກດີບໍ່? ຊິປະສົມໄດ້ບໍ່? ຝົນຕົກດີກໍຈັກຊິປະສົມໄດ້ບໍ່ປະສົມໄດ້ ຈັ່ງມາລຸ້ນກັນອີກເທື່ອໜຶ່ງ. ແຕ່ຕອນນີ້ກໍຟັກທອງເຮົາກໍກຳລັງຕິດ. ຕອນນີ້ ຊຸມນີ້ຊິເປັນຟັກທອງຊຸມເກົ່າທີ່ເຫຼືອຈາກທີ່ເຮົາເກັບ ມັນຊິຢູ່ຫົວຂົ້ວທາງເທິງ ເຮົາບໍ່ໄດ້ຖລົກອອກ ກໍຊິຕິດລູກແດ່ ຊິມີຕິດລູກນຳຢູ່ ເອົາໄວ້ກິນ ກໍເອົາໄວ້ກິນ. ນີ້ຄືດອກ ຄືລູກຂອງເຂົາ ເດ້ ມີລູກຢູ່ເດີ ນີ້ ລູກເຍອະຢູ່ ລູກຫຼາຍຢູ່. ບໍ່ຮູ້ວ່າເຂົາຊິຕິດບໍ່ຕິດ ເພາະວ່າບໍ່ໄດ້ປະສົມ ກໍຊິໃຫ້ເຂົາຕາມທຳມະຊາດ ປະສົມກັນເອງຕາມທຳມະຊາດ ຄືອາໄສມະແລງ. ນີ້ຈະເປັນທີ່ປູກເຍອະແລ້ວກະຕາຍ ຄົນມາປູກ ເພາະວ່າຍັງບໍ່ຮູ້ຈັກວິທີການເຮັດ. ແມ່ນເບິດເດ້ນີ້ ທີ່ວ່າງໆນີ້ຕາຍໝົດເລີຍ. ໄປເລີຍຈ້າ. ນີ້ກໍຕາຍ. ນີ້ເຮົາເຖິງແປງທອງອຳໄພແລ້ວຈ້າ. ນີ້ຄືແປງທອງອຳໄພທີ່ເຮົາເພາະໄວ້ 900 ກວ່າຕົ້ນ. ຕອນນີ້ກໍເຫຼືອຢູ່ ຄິດວ່າບໍ່ເຖິງ 700 ດອກ ເພາະວ່າຊິຕາຍຫຼາຍຄືກັນ ເພາະວ່າປູກຄືນແລກ ຕື່ນເຊົ້າມາກະ ຕົກກາງຄືນມາກະຄືຝົນຕົກເລີຍ ເຮັດໃຫ້ນ້ຳຖ້ວມ. ອັນນີ້ກໍຄືລອດຕາຍຈາກຝົນຕົກ. ຕອນນີ້ກໍກຳລັງແຕກຍອດຂຶ້ນ ແຕກຍອດແທງພຸ່ມຂຶ້ນ ກໍຖືວ່າສ່ວນທີ່ມັນເຫຼືອກໍຖືວ່າສົມບູນພໍສົມຄວນຢູ່ ແຕ່ວ່າກໍຍັງບໍ່ເຫັນອັນ ຈໍໝາກ ເຫັນແຕ່ຈໍດອກ ກໍບໍ່ທັນໄດ້ເຫັນປານໃດ ເພາະວ່າຄັນແມ່ນອັນລາຍເຂົ້າຕອກນີ້ ອອກມາປະມານນີ້ ມັນຊິເຫັນແລ້ວ ເຫັນເຂົາຈໍໝາກໝົດແລ້ວ. ແຕ່ວ່າອັນນີ້ກໍຖືວ່າເປັນບັກອືໃຫຍ່ ກໍຍັງບໍ່ທັນໄດ້ເຫັນ ກໍຊິລໍໄປເລື້ອຍໆ. ໄປ ໝາຄົວປ່າ ລູກໆຂອງເຮົານັ້ນເອງ. ຊ່ວງນີ້ມັນງາມ. ຖືວ່າງາມຢູ່ເດ້. ພຸ້ນນະ ຮາກ ເບິ່ງຮາກເນາະ. ຮາກມັນອອກມາຫຼາຍຂະໜາດເລີຍ. ປີໜ້າລັອກນີ້ຊິບໍ່ປູກ ຊິເອົາຂ່າມາລົງ ເພາະວ່າສັ່ງຂ່າມາປູກແລ້ວ ກຳລັງແຕກ ຊິເອົາຂ່າກັບອັນ ໄມ້ອັນລຸ່ມນ້ຳມາລົງ ກໍຊິເນັ້ນພວກຂ່າລະ ທັງລຸ່ມນີ້ເປັນຂ່າ ມີແດງດ່າງຢັກບໍ່ ຄືອັນ ໄອ້ຂ່າແດງດ່າງຢັກກັບໄອ້ກະເສດແດງໃຫຍ່ ກຳລັງເພາະຂະຫຍາຍ ກຳລັງຂະຫຍາຍອັນທີ່ປູກ ທັງລຸ່ມນີ້ຊິປູກຂ່າໃຫ້ເບິດ ທັງເບິດເລີຍ. ອັນນີ້ກຳລັງແທງຍອດຂຶ້ນມາ ຫຼັງຈາກທີ່ເຮົາເພາະໄວ້ໄດ້ເດືອນໜຶ່ງແລ້ວຕິ. ຊຸມນີ້ກຳລັງແຕກຂຶ້ນມາເບິດ. ຊຸມທັງລຸ່ມນີ້ໃສ່ຂ່າ ເອົ້າ ສ່ວນຄລິບນີ້ກໍຂໍຈົບໄວ້ພຽງສ່ຳນີ້ ຝາກກົດຕິດຕາມ ກົດໄລ ກົດແຊ ເພື່ອເປັນກຳລັງໃຈທາງຊ່ອງແດ່ເດີຄັບເດີ. ຂອບຄຸນທີ່ຮັບຊົມ ຂອບຄຸນຄັບ.